ନମସ୍କାର ମୋର୍ ଭାଇମନ୍, କେନ୍ତା ଅଛ? ଭଲରେ ଅଛ ବୋଲିକିରି ଆଶା। ତ ଭାଇମନ୍, ଆଜି ଗୋଟେ ଭିଡିଓ ନେଇକିରି ଆଇଲିଛେ ଆମର୍ ଫାର୍ମ ଥାନର୍ ସବୁ ତାମିଲନାଡୁ ବ୍ଲାକ୍ ସ୍କିନ୍ କ୍ୱାଲିଟି କୁକୁଡ଼ା ତମକେ ଦେଖେଇବି। ତ ଭାଇମନ୍, ଦେଖା, ଆମେ ଖାତି ଦେଲୁ ଅଛେ, ଖାଇଲେନି, ଆଦ ବାହାରିଲେ ଆମେ ସେ ବୁଲଲେନି। ତ ଭାଇମନ୍, ଯେତ୍କି ଲେଗା ଅଛେ ସବୁ ଦେଖତେ ରହ ବାସ୍। ତ ବାହାରେ ଆମେ ସବୁ ବୁଲଲେନି। ତ ଭାଇମନ୍, ତୁମକେ ଟିକେ ଫୋକସ୍ କରି ଦେଖେଇ ଦବ। ତ ସବୁ ବାହାରେ ଆମେ ସବୁ ବୁଲଲେନି ସବୁ। ତ ଭାଇମନ୍, ବଢ଼ିଆ କ୍ୱାଲିଟି କୁକୁଡ଼ା ଭାଇମନ୍, ଯଦି କାହାକେ ଦରକାର ଅଛି ବୋଲେ, ପୋଷବାକ୍ ଅଛି, ଆମର୍ ଲଗେ ନେଇ ପାରବାସ୍, ଏନି ଲେଭେଲ୍ ଅଛି। ଏବେ ବହୁତ ସାରା ଭାଇମାନେ କମେଣ୍ଟ କରଲେନି, ଆର୍ ଫୋନ୍ ମିଶା କରଲେନି, ଭାଇ କୁକୁଡ଼ା କା ଯାଇ ବୋଲିକିରି। ତ ଭାଇମନ୍, ମିନିମମ୍ ପାଞ୍ଚ ଛଅ ଲୋକ୍ ଆସିକିରି ନେଲେ ଏବେ। ଆର୍ ଭାଇମନ୍, ଆମର୍ ଦେଲା ଆଡ୍ରେସ୍ ଥାନେ, ୟୁଟ୍ୟୁବ୍ ଥାନେ ଯେନ୍ ଆଡ୍ରେସ୍ ଦେଲେ ଅଛେ, ଆଡ୍ରେସ୍ ଥାନେ ଆଇଲେନି। ତ ଭାଇମାନକେ ଦେବୁ ଅଛେ, ତ ନେବା ଅଛେ। ତ ଭାଇମନ୍, ଦରକାର ଅଛେ ବୋଲେ ଆସା, ଆମର୍ ଲଗେ ଅଛେ, 5 ମାସର ଛୁଆ ଅଛେ, 4 ମାସର ଅଛେ, 2 ମାସର ଅଛେ, 1.5 ମାସର ଅଛେ। ତାର୍ ପ୍ରାଇସ୍ ଅଲଗା ଅଲଗା ଏ। ବଡ଼୍ ସାଇଜ୍ ନେଲେ ଟିକେ ବଡ଼୍ ପ୍ରାଇସ୍ ପଡ଼୍ସି, ସାନ୍ ସାଇଜ୍ ନେଲେ ସାନ୍ଟା ପ୍ରାଇସ୍ ପଡ଼୍ସି, ସବୁ ସମାନ ନୁହେଁ। ତ ଭାଇମନ୍, ଦେଖା, ଯଦି ପସନ୍ଦ ଆଇଲାନି ବୋଲେ ଆମକେ ଆମର୍ ଡିସ୍କ୍ରିପସନ୍ ଥାନେ ଆମର୍ ଆଡ୍ରେସ୍ ଅଛି, ଆମର୍ ମୋବାଇଲ୍ ନମ୍ବର୍ ଅଛି, ଆମକେ ତମେ ଫୋନ୍ କରି ପାରବାସ୍। ଆମର୍ ଜିଲ୍ଲା ନବରଙ୍ଗପୁର ଆଏ, କୋଷାଗୁମ୍ଡ଼ା ବ୍ଲକ୍ ଆଏ, କରଚାମଲ ପଞ୍ଚାୟତ ଆଏ, ପୈତଗୁଡ଼ା ଗ୍ରାମ ଆଏ। ଭାଇମନ୍, ଦେଖି ପାରତେ ରହବାସ୍, ଆମର୍ କ୍ୱାଲିଟି କୁକୁଡ଼ା ମାନେ ସବୁ ତାମିଲନାଡୁ ବ୍ରେଡ୍ ଆଏ, ବ୍ଲାକ୍ ସ୍କିନ୍ କୁକୁଡ଼ା। ସବୁ ତାମିଲନାଡୁ କୁକୁଡ଼ା ଭାଇମନ୍, ବଢ଼ିଆ କ୍ୱାଲିଟି କୁକୁଡ଼ା ହେ। ଯଦି କାହାକେ ବଡ଼ କୁକୁଡ଼ା ଦରକାର ବୋଲେ ମିଶା ଆମେ ଅନଲାଇନ୍ ତାନେ ମଗେଇଦେବୁ। ଯଦି ନେବାକେ ଚାହେଁବା ବୋଲେ ଇ ସାଇଜର ଯଦି ତାମିଲନାଡୁ ବ୍ରେଡ୍‌ର କୁକୁଡ଼ା ଦରକାର ବୋଲେ ଅନଲାଇନ୍ ତାନେ ମଗେଇଦେବୁ ଭାଇମନ୍, ଆମ ସାଙ୍ଗେ ଯୋଗାଯୋଗ କରା। ଆର୍ ସାନ୍ ସାଇଜର ନେବେ ବୋଲେ ଆମର୍ ଲଗେ ତ ଅଛି ଆଭେଲେବଲ୍, ତ ନେଇ ପାରବାସ୍। ଯଦି ବଡ଼ ଗଞ୍ଜା ଦରକାର ଅଛି ବୋଲେ ବ୍ରିଡ଼ିଂ କରିଦେମି ସେ, ଯଦି ମଗେଇଦେବୁ ତାମିଲନାଡୁ, ତାହେଲେ ତାମିଲନାଡୁ ଫୁଲ୍ କ୍ୱାଲିଟି ଗଞ୍ଜା। ତ ବାହାରେ ବୁଲଲେନି ଭାଇମନ୍ ସବୁ। ଦେଖି ପାରୁଥିବ, ସେ ସାଇଡ୍‌ରେ ଲଗା ଅଛି, ଏ ସାଇଡ୍ ମିଶା ଅଛି। ଏବେ କାଏଁ ବୋଲେ ଆମର୍ ଲଗେ ଚାଷ ନି, ଏବେ ଆରାମସେ ବୁଲିକିରି ଖାଇବେ। ବର୍ଷା ହେଲେ ଟିକେ ଆମର୍ ଲଗେ ଜୁନ୍ଦରା ମକା ଫକା ଲଗେଇଲେ ଟିକେ ନା ଛାଡ଼ୁ। ଏବେ ତ ଚାଷ ନି, ତାର୍ ଲାଗି ଛାଡ଼ିଦେଲୁ, ସେ ଆରାମସେ ବୁଲି ଖାଇଲେନି। ତ ଭାଇମନ୍, ଯଦି ଆମର୍ ଭିଡିଓ ତମକେ ଭଲ୍ ଲାଗଲାନି ବୋଲେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ ଭାଇମନ୍, ଆମର୍ ସାଙ୍ଗେ ଯୋଡ଼ି ହେଇକି ରୁହା। ତ ଭାଇମନ୍, ଏମିତି ଭିଡିଓ ମାନେ ତମର୍ କାଜେ ନେଇକିରି ଆଇତେ ରହିବୁ। ଯଦି ଦରକାର ଅଛି ବୋଲେ ଆମକେ ଫୋନ୍ କରି ମିଶା ନେଇ ପାରବାସ୍। ଆରି ଯଦି ବଡ଼ ସାଇଜ୍ ବୋଲେ ଅନଲାଇନ୍ ତାନେ ମିଶା ମଗେଇଦେବୁ, ନେଇ ପାରବାସ୍। ତ ଭାଇମନ୍, ଆମର୍ ଭିଡିଓ ଯଦି ଭଲ୍ ଲାଗଲେ କମେଣ୍ଟ କରା ଭାଇମନ୍, କମେଣ୍ଟ କରବାଟା ନା ପାହରା ଭାଇମନ୍। କମେଣ୍ଟ କରଲେ ଏକା ଜାନିହେସି ଆମର୍ ଭିଡିଓ କେନ୍ତା ରହେଲା ବୋଲିକିରି। ତ ଭାଇମନ୍, ଇଟା ଆମର୍ ଫାର୍ମ ଆଏ, ଦେଖି ପାରୁଥିବେ ବାସ୍, ପୁରା ଲମ୍ବା ହେଇକିରି ଅଛେ। ତ ଭାଇମନ୍, ଆମର୍ ଭିଡିଓ କେନ୍ତା ଲାଗଲା କମେଣ୍ଟ କରି ଜଣା। ତ ଟାଇମ୍ ହେଇଗଲା ଭାଇମନ୍, ରହିଲିନି, ନମସ୍କାର।